ଖାଡ଼ିଆ ସବାଇ ଜିଲ୍ଲା ସମେତେ ଜୁହାର। ଭାଇ ମୁସା ହେଲା ମୁଝେ ଧୁମାପଡ଼ା ତେ ଖାଡ଼ିଆ ବିହା ହୋଇକି ବହୁତ ବଢ଼ିଆ ହୋଇକି ହାଟ ଉତି ଗୁଇ ଡକସି ହତି ବାବୁ ଭାଇର ଆନିଆ ଆଦିବାସୀ ବିହା ହେତା ଉଘା କାର ଢାଉରା ଜଲ ସିନ୍ଦୁର ଏବଂ ବିହା ହେତା ଆନିଆ ଉଘା ନୀତି ପରମ୍ପରା ଚାଲିଗୁଡ଼ୁ ରାହିଗୁଡ଼ୁ ଉଜେ ଲୋପ ଅଥାନାଙ୍ଗ ଧୀରେ ଧୀରେ ଖାଲି ବାଡ଼ମ ବିହା କାରେ ଦେଖିଆନାଙ୍ଗ ଉଜେ ଧୀରେ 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 ଖାଡ଼ିଆ ବିହା ଦେଲଗୁଡ଼ୁ ଅର ବହୁତ ବଢ଼ିଆ ଏରିଆ ଖାଡ଼ିଆ ସମାଜ ହେଲେ ସବେ ଖାଡ଼ିଆ ବିହା ହଏନା ଗୁଟ ହେଲେ ଚେଷ୍ଟା କରିଥିଲେ ଅର ହଏନା ବହୁତ ବଢ଼ିଆ ହେନା। ହେଟା ମୁରୁମ ଢାଉରା ଯାଇ ଆନିଆ ମାଡ଼ୁଆ ଆଇ ମାନେ ଯେନ୍ ଟେନ୍ ତେନି ହେନା ଟେନ୍ ହଏତା ଆନିଆ କୁଡ଼ା ଦାରୁ ଅର ମୁରୁମ ଦାରୁ ଅର ଯେ ଆନିଆ କଡ଼େଙ୍ଗ ଦାରୁ ଏଖେ ଆନିଆ ସାକ୍ଷୀ ଆନି ପ୍ରକୃତି ପୂଜକ ଏଖେନି ପ୍ରକୃତି ପୂଜକ ହିସାବ ତେ ଆନିଆ ଖାଡ଼ିଆ ବିହା ପରମ୍ପରା ନୀତି ହିସାବ ତେ ହେନା କଥା। ଯେ ଭାଇ ବନ୍ଧୁ କି ସବେ ଡେଲସି କି ବହୁତ ବଢ଼ିଆ ଆଟକି ସବୁ ଡେଲ କରି ଆନିଆ ବୁଆସେନ ତ ଅଟ ବରପିଲା ତେ ଆଶୀର୍ବାଦ କରି ଦେଇକି ବହୁତ ବଢ଼ିଆ ଉଘା ଆନିଆ ଖାଡ଼ିଆ ସମାଜ ୟା ନୀତି ପରମ୍ପରା ତେ ବାଞ୍ଚାଇ କରି ରହେତନି। ଆନିଆ ହାଡ଼ ଭାଇ ବହେନ କେ ସବେ ଡେଲସି କି ବହୁତ ବଢ଼ିଆ। ସବେ ତେ ଜୁହାର, ଜୟ ଜୁହାର, ଜୟ ଆଦିବାସୀ, ଜୟ ଖାଡ଼ିଆ ସମାଜ। ବାଏ।